ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እት ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሓይሳም መተንስያትና። ዮም 14 ዲሰምበር ሰነት 2018 ቱ፣ ከእግል እለ ሳዐት እለ ዱሉይ ለህለ አክባር እቀርብ እግልኩም። ክሰልፍ ለዐበዮ ርእሱ። ኤረትርያ ምነ 10 አወላያት ድወል እት ኪደት ሕርየት ደያናት ትትረተብ። በርለማን ሶማል ምን ረኢስ መሐመድ ፈርማጆ ስቀቱ ረፌዕ። ለዐበይ ርእስ አክባር ቱ ልትሰማዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ኤረትርያ ምነ 10 አወላያት ድወል እት ኪደት ሕርየት ደያናት ትትረተብ። ወዚር ኻርጅየት አሜሪካ ማይክ ቦምቢዮ፣ አሜሪካ 10 ደውለት፣ ኤረትርያ፣ ሱዳን ወሲን ለብዲበን፣ እት ኪደት ሕርየት ደያናት ክም ረተበተን እተ ሐልፈት አተሎት እተ ሀበዩ ሸሬሕ አከደ። እሊ ተርቲብ እሊ፣ እበ ጀረ ለሀላ ኪደት ሕቁቅ ሕርየት ደያናት ለትረተበ እት ገብእ፣ ኤረትርያ፣ ሲን፣ ቦርማ፣ ኢራን፣ ቅብለት ኮርያ፣ ፓክስታን ወስዑድያ ክም ልትረከበ እተን እንዴ አሸረ፣ መዋጥኒን እስክ አዜ ብዞሕ መዳየጋት ወስጅን ክምሰልሁመ፣ እስክ ሞት ለለበጽሕ ጀዛ ሳድፎም ክምሰል ሀላ ሸርሐ። እሊ ኤረትርያ እት አወላያት ድወል ርትብት እቱ ለህሌት ኪደት ሕቁቅ ደያናት እግል ሰልፍ ዶል ኢኮን። እግልሚ ኤረትርያ ምን አምዕል ሕርየት እት ሕቁቅ ደያናት፣ ሕቁቅ እንሳንየት ወሕርየት ሰሓፈት ለልብላ እንዴ ኬደት ብዞሕ ጀራይም ለጀረ እተ ደውለት ተ። እብሊ ምን አምዕል ሕርየት እብ ቅያደት ኢሰያስ አፈወርቂ ገብእ ለሀላ ኪደት ሕቁቅ እንሳንየት፣ መንዕ ሑር ሰሓፈት ወኪደት ሕርያት ደያናት፣ ብዝሓም ምዋጥኒን እብ ሰበት እምነቶም እት ስጅን ንዛም ሸዕብየት ሐቀው ወምክራዮም ቀዌት። በርለማን ሶማል፣ ረኢስ መሐመድ ፈርማጆ ለምስል ኤረትርያ ወአቶብያ ወድዩ ለሀለ ስቱር እትፋቅያት እንዴ ዓረደው፣ ሰዐው ክሎም ምን በርለማን ለፈረመው እተ፣ ረኢስ ፈርማጆ እስክ ምን ስልጠቱ እግል ልትከሬ ለልብል ጠለብ ቀደመው። ረኢስ ሶማል መሐመድ ፈርማጆ፣ ምነ አቶብያ ወኢሰያስ እግል ልትዓረው ለአንበተው እተ መደት፣ ምስል ሰብ መቅርሑ እንዴ ኢልትጋሜ፣ እት ኤረትርያ ወአቶብያ፣ ምስል ኢሰያስ አፈወርቂ ወአብይ አሕመድ ሐቴ ዶል ዲብ ኤረትርያ ወካልእ ዶል እት አቶብያ፣ ተፋሲለ ለኢደለ እትፋቅያት ክም ፈረመ ልትአመር። ረኢስ ፈርማጆ፣ እትለ ዝያረቱ ለሓሪት ምን ባህሪዳር ክም አቅበለ፣ በርለማን ሶማል 92 ነፈር ለፈረመው እተ፣ እስክ ምን ስልጠቱ እግል ልትከሬ ህሌት እሉ እንዴ ቤለው፣ ደጀት ካልቃም ክም ዐለው፣ ሐር ላኪን፣ ምነ ፍሩማም ለዐለው 14 ዕዱ በርለማን ሰበት አንሰሐበው፣ ለእግል ልትነሰእ ሕሱብ ለዐለ ቀራር ሰሐበ። ሓይሳም መተንስያትነ፣ ተፋሲል ወተሕሊል እሊ ኸበር እት ሞዳይ ሚቱ አክባሩ ለልብል በርናምጅና ታብዕዎ። እብሊ እግል ዮም ዱሉይ ለዐለ አክባር እንዴ አትማምና ንሳረሕ ምንኩም። ኬረን ሰእዮብ። መራቅሊት ከዐቱ ብሩድ ለመስሉ። ሰውረት ኤረትርያ እት መደት ሐርብ ብሩድ ሰበት ወለደት፣ ለትትጋለብ ዐለት ሲያሰት እዲነ እብ መስለሐታ ትትዋለ ዐለት። እቡ ቱ ህዬ ላመ እብ ሲያሰታት ክልኤ ክፍልት ለዐለት እዲነ፣ እት ሰዳይት ሰውረት ኤረትርያ ክምሰል በጽሐት እት ሐቴ ንቅጠት አተፈቀት። እለ ህዬ እት እስትራትጅየት እንዴ አተንከበት፣ ሸዐብ ኤረትርያ ሕርየት ምንመ ለአስትህል፣ ምን አጅል መስለሐትነ እት አቶብየ ንርቅዑ እት ትብል ዋድሕ ተሃጌት። ሰበት እትሊ፣ ሰውረት ኤረትርያ ለተርፈ እለ ዎሮት ሕርያን እት ዔጻት ሸዐበ እግል ተአተንክብ ወደማን እለ እግል ትውዴ። እት ቀበት ዐድ ለዐለ ሸዐብ ኤረትርያ ምን አጅል ሕርየት እብ ደሙ ወዓጭሙ እንዴ ትበረዐ፣ እብ ልብ ናሴሕ ሰውረቱ ከድመ ወወጠኑ ሐረረ። ልትዐለዮ ለዐለ መዋጥንመ፣ አምበል ለእስክ ሰውረት ሳርሖም ለዐለ ውላዱ፣ አግደ መስደር ርዝቅ እንዴ ገብአ፣ እቅትሳድ ሰውረት ረፍዐ። እሊ ኩሉ ለትደፈዐ ዐውል እብ ሕርየት ወዲሞቅራጥየት፣ እብ ፍቲ ወመሳዋት ረእሱ እንዴ አሽነነ፣ እተ ለነብር እተ ኤረትርያ እግል ልርከብ ቱ። ሸዐብ ኤረትርያ ላኪን ክመ ተምነ ኢራክበ ወፈኩ ኢትፈደ ሌጠ እንዴ ኢገብእ፣ ምን ዘመን እስትዕማር ለትአኬ እብ ለትኬለመት ሓለት ሞት፣ ስጅን፣ ልጁእ ወመሸዕታር ገብአ ፈኩ። ለናይ በዲር ጀብሀት ሸዕብየት ወናይ ዮም ጀብሀት ሸዕብየት እግል ዲሞቅራጥየት ወዐዳለት፣ እስትሽሃድ አየዶት ወመሰባል ሸዐብ ዲብ ሽቅል አመት ወመንባሃ ቀየረቱ። ሸዐብ ለትበህለቱ ለወዴ ወለጣዬዕ እንዲኮን፣ ህግያሁ ወጎማቱ ዐውል አለቡ ገብአ። ክመ ምን ደቃመት መጋርጠ ለልትበህል ህዬ፣ ምን ሕክም ዎሮት ሕዝብ ጀብሀት ሸዕብየት እት ሕክም ዎሮት ዲክታቶር አጽበሐ። እሊ ደውለት እብ ተማመ እዳር ወሽፍር ዎሮት እናስ ብዱለ ለሀለ ሕክም ሸዕብየት ኤረትርያ እት ድምነት ቅዩረ ሀላ። እምበል ሸክ፣ አምዕሉ ክም ተመት፣ ኩሉ እግል ሀለዮት እሊ ንዛም ዛልም ከድም ለሀላ፣ እት ቀደም ፍርድ ክም ቀርብ አኪድ ቱ። ወዝያድ ኩሉ ህዬ፣ ለዲብ ድወል ዲሞቅራጥየት ወዐዳለት ለብዲበን እት ነብሮ፣ እብ ለህበት ወደም ናይለ እት ቀበት ወጠን ዝያድ 20 ሰነት እብ እስትዕማር ውላድ ዐድ ልትዐዘብ ለሀለ መዋጥን ኤረትርያ ለልተልሀው። እሎም እት ዘበን እስትዕማር አቶብያ እንዴ ለጅአው፣ እማል ሕልቁሞም ባጽሓም ለህለው፣ ዐዶም እት ሰፍረ ወድብር ሽምት እት ህሌት፣ ህቶም ርሹዳም እት እንቶም ለልሓሉፈ፣ እበ ለረክቡ ዶላራት አብያት ለበነው ወምን ቅባል ለሸኖ እቱ፣ ለዲብ ኤረትርያ ጀብሀት ሸዕብየት ለአቅርሐተ እሳት ምን ቅሩብ ልግበእ ወምን ረዪም ለኢተዐሬ እቦም ቶም። መብዝሖም እሎም መእይዲን ክልኤ ጅንስየት ለቦም ወእት አምዕል እኪት እግል ኖሶም ወአፍረዐቶም መጽሀይ እዱልያም ለህለው ቶም። እግል መሰል፣ ሰነት 1998 ሐርብ አቶብያ ክም አንበታ ወወያኔ መጣር አስመረ እግል ተአንድት ክም ጀረበት፣ ለእግል አምዕል መስደድ እግል ልትነፍዖ እቡ እዱልያም ለዐለው ጅንስያት እንዴ አፍገረው፣ እግለ ዮም ኤረትርያነ ወሕኩመትነ ልቡለን ለህለው እንዴ ሐድገው ለሀርበው ቶም። ሓለት ኤረትርያ ወስያሰታ ምን እኪት እት ለትኬለመት ገይስ ክምሰል ረአዋመ፣ ቀደም አዳም ሐዎም ወሐዋቶም ወኩሉ ሰብ ጅልደቶም ምን ኤረትርያ አፍገረው። ወእስክ እለ ዮምመ እብ ረሽወት ውሑይ ሑከ እብ መጣር ረስሚ አዳሞም ለአፈግሮ ለህለው ቶም። እግል መሰል ወእብ እስባታት ምን እንርኤ፣ ውላድኩም ምን ኤረትርያ ተአትሀርቦ ህሌኩም እንዴ ትበህለው፣ ለቀደም እለ እግል ሕርየት ወስያደት ወጠን ውላዶም ለትፈንተው ዋልዴን እት ልሰጀኖ፣ ዋልዴን ናይለ እት ካርጅ ለነብሮ 5000 ናቅፋ እንዴ ደፍዐው፣ ምን ዐዛብ ጃኢር ንዛም ሸዕብየት አፍገረዎም። ለሓግል ሐተ ለአለቡ ወዲብ መደት እኪት እግል ኤረትርያ ህሌኮ እግልኪ ለቤለያ እት ስጅን ዐዛብ ልትርኤ ዐለ። እሎም እተ ለነብሮ እቱ ድወል ክም ምራዶም እግል ልትሃገው ወእግል ልሰምዖ በክት ለቦም ሰብ ክልኤ ጅንስየት፣ እግለ ህግያሁ እግል ትሰመዕ ኢኮን፣ እጃዘት እንዴ ራክበ ዓኢለቱ እግል ልርኤመ በክት ራክብ ለይሀላ ግሩም ህሌከ ምን ልቡሉ፣ ህቶም ምን ምፍጋረ እስክ ምውዳቀ ወምን ግብለት እስክ ቅብለት ክም ምራዶም ልትመሸው፣ እግላ ምን መዲነት እት መዲነት እት ቀበት ኤረትርያ እግል ኢልትሐረክ ምኑዕ ለሀላ ሻንን እንተ እንዴ ቤለው ምን ለሐሉ እሉ፣ እተ ፈጅር እብ ዐዳለት እግል ትትመራሕ ለንተምነያ ህሌነ ኤረትርያ ክምሰል ልትሓከሞ ለልአሸክክ ኢኮን። እግል ኤረትርያ ምን ቅብላት ሌጠ ለለአሙረ፣ እት ሰነት ሐቴ ዶል እግል ዝያረት እንዴ መጸው፣ መዳይን አምበል ከርሀበት ክም ጸንሐዮም እጃዘቶም እንዴ ኢልአተሞ ለለአቀብሎ፣ ኤረትርያነ ተትዐመር ወትጠወር ህሌት ምን ልብሎ ምን ሰምዖም ገብእ? እት መናሰባት ጀብሀት ሸዕብየት ለተአዳልዩ ልባስ ናይላ እት ወጠነን ለሰጀነየ ወምክራየን ቅዊት ለህሌት ቆምያት እንዴ ለብሰው ሰስዖ ወበርጆ ለህለው፣ እምበላ ጅልድ ኢጅልድከ እት ሖጸ ሰሐቡ እሚ እግል ልትወሰፎ? እተ እብ ልጁእ ለነብሮ እቱ ድወል፣ ክም ምራዶም እት መናብር መጃልስ ወእዳራት ሕኩማት ለልሐሩ ወለልትሐረው፣ እግላ እብ ደሙ ወስጋሁ ለናደላ ወለአስተሽሀዳ፣ ደሙ ወለህበቱ ለከዓ እተ ኤረትርያ እግል 27 ሰነት እግል ልትሐሬ ወልሕሬ በክት ለኢረክባ፣ ደስቱር ኢለትሐዜከ ምን ልቡሉ፣ ምነ ዛልም ዲክታቶር ምትፈንትዮም። ምን ሐቁ ንኢሽ ምን ነቅስ ምኑ፣ እበ ለነብር እተ ደውለት ለረክበን ሕርየት ወዐዳለት እምበል ፍሪ ሐቁ እት ጣልብ፣ እግላ እምበል መረተብ ወዕርፍ እግል ዐስሮታት ሰኖታት ለሸቃ መቅጠን ውዴ ምን ልቡሉ፣ እት ሚ ልትሐሰብ? ለእያድ በዳ እንዴ ጻብጣት ገይስ ለህሌት ጀብሀት ሸዕብየት ለለአይዶ ለህለው መስከብ ለአዳለው ቶም። እት መርሐለት እቅትሳድ ወስያሰት ጣፋት ለነብሮ፣ እብ አንያብ ጸሮም ሖጸ እግል ልቀርጠጦ ለልተምነው ወመጽአት ኤረትርዪን ሐቴ ለኢትመስል እቶም ቶም። አምዕል ለዛልም ገይሰ ህዬ እግል ልትገለቦ ሐቴ ኢተሐይሎም። ምን ሐቅ ወዐዳለት እግል ልህረቦ ላኪን ኩሉ ረአሱ ኢቀድሮ። ሐይሰ መተንስያትና መረቅ ለኢትከአቱ ብሩድ ለአመስሉ እት ሐንቴ ለትብል አርእስ፣ እግል ዮም ዱሊት ለዐለት ዘዐት ክርን ሰእዮብ ዲብ እላ ታመት ህሌት። ተዛረብ፣ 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 ተዛረብ ጽባሕ ሀዲኡ ፍልጠኒ፣ እቲ ጸዓይ ቶሎ ጽባሕ ትጸንሐኒ። ብዙሓት ፈቲኖም ምስጢርካ ክፈቱ፣ ብዛዕጎል ብፍንጃል ባይታ እናሓንተቱ፣ ኣማን ከብሉኻ እንተዘየፍለጡ፣ ተፋንዮም ኩሎም ገለ ከየስለጡ። ዘይቀበጸ እምበር ዘሰንፈካ የለን። ፈልጥ ዝኻረ ትንስኻ ናይ ዘመን። ኣነ ኸ መን ኮይነ ክሕንሕን ክፍክር፣ ካብ ዘይህሉ ዓለም ካባኻ ዘብኩር፣ ካባኻ ዘብኩር። ንመን ተቐቢልካ ጽባሕ፣ ንመን ተፋንዎ፣ መን እዩ ኾን ዘስዕቦ፣ መን እዩ ተክዮ፣ ንመን፣ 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 ንመን ከራኽብካ፣ ንመን ከም ትፈልዮ፣ ጽባሕ ንገረኒ፣ ተራይ ከለልዮ። ንመን ተቐቢልካ፣ ንመን ተፋኑ፣ መን እዩ ኮን ዝስሕብ፣ መን እዩ ኮን ተክዮ፣ ንመን ክራኽብካ፣ ንመን ከም ትፈልዮ፣ ንገረኒ ጽባሕ ተራይ ከለልዮ። ብዙሓት ፈቲኖም ምስጢርካ ክፈልጡ፣ ብዛዕጎል ብፍንጃል ባይታ እናሓንጠጡ፣ ኣማን ከብሉኻ ክንደይ ዘየፍተቱ፣ ተፋንዮም ኩሎም ገለ ከየስለጡ። ኬረን ሰእዮብ። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅና፣ መናሰበት ዝክረት 13 ሰነት ምን መሰጃን ፈናን እድሪስ መሐመድ ዐሊ ለአዳሌናሁ መውዱዕ እግል ንቀድም እግልኩም ቱ። እትሊ ምሽዋር 30 ሰነት ምን በሐር እብ ቆልሖ እት ሐንቴ ለትብል አርእስ ዱሉይ ለሀለ መውዱዕ አወላይ ክፋል ቱ እግል ልትቀደም እግልኩም ቱ። ክምሰለ ኩሉ ኤረትሪ ዲብ ዐድ ለህሌ ወካርጅ ለንፈቅዳ፣ ፈናን እድሪስ መሐመድ ዐሊ ምስል ብዝሓም ኤረትርይን ሐዉ ዲብ ሰነት 2005 ቱ ለትሰጀነ። ወክምሰል ኩሎም ስጀና ኤረትርያ፣ ቀደሙ ምስሉ ሐቆሁ ለትሰጀነው እተ ክምሰል ሀላ ለደለ አለቡ አምበል ለካልቅ ወለእዴ ለነስአቶም። ክትሊ ናይ ዮም በርናምጅ መስኡል ምን ቱ፣ ምሽዋር 30 ሰነት ምን በሐር እብ ቆልሖ፣ ገሌ ምን ወቀይ ፈናን እድሪስ መሐመድ ዐሊ እግል ንተማትም ቱ። እት አስላፋት 1950ታት እት ሳሕል ናሮ ቃምጬዋ፣ ምን ዋልዳዩ መሐመድ ዐሊ ሕመድ ሐጂ ወዋልዳይቱ ሐሊመ አልሓጅ ሙሳ ትወለደ። እድሪስ ምስል አርበዕ ውላድ ወሐተ ወለት ለትወለደት ገብእ ህቱ፣ ወድ ሕደጋት እደ ቤቶም ቱ። እድሪስ ንእሽነቱ እት አካን ተውሊደቱ ላተ ናሮ ሓለፈየ። ሽወየ በጽሕ ክምሰል ገብአ ሱዳን ጌሰ፣ ወዲብ ሱዳን ፍንጌ ከሰለ፣ ገዳርፍ ወአጥበረ እንዴ ሸቄ፣ ምስል ለዐለት እቱ ፍቲ ሕላይ ወዝብጠት አለት ዑድ፣ ምስል ምን ዐባዩ ፈናኔን ሱዳን ላቱ ሐሰን ከሊፈ አልአጥበራዊ ተአመረ። ወለዐለት እቱ ጽምእ ሕላይ እግል ለአርዌ አንበተ። ፈናን እድሪስ መሐመድ ዐሊ፣ ለምን ንእሹ ዲብ ዐዱ ዲብ እንቱ፣ እብ ሕላይ አሚር ፈን ትግራይት ላቱ እድሪስ እብራሂም ወድ አሚር እምቡቱ ለዐለ ሕላይ፣ ዲብ ሱዳን ምስል ከረ ሐሰን ከሊፈ ለመስሎ ዐባዩ ሹዐራ ወሔልየት እመ ተአማሩ ዝያድ ባብ አርሐ እሉ። እት መአንበት ስሳታት ወሰብዓታት፣ እት ዕምር ሸበት ለዐለው ውላድ ኤረትርያ፣ ምስላ ምን ርሕም ሸዐብ ኤረትርያ ውልድት ለዐለት ሰውረት ተሕሪር ትርድት ዕላቀት ዐለት እሎም ሌጠ እንዴ ኢገብእ፣ ካቤት ፍቲ ወጠን ትለብልቦም ሰበት ዐለት፣ እድሪስመ ዎሮት ምነ እብሊ ሽዑር እሊ ልትቀለው ለዐለው ሸባባት ዐላ። ክእነ ሰበት ዐላቱ ህዬ፣ ሐቆ እስትሽሃድ ዐብደረሕማን ሑሁ፣ ዲብ ሐርብ አህልያት ሰነት 1974 ሰውረት ለፈግረ። ዲብ ሰውረት ኤረትርያ ለክም ካልኣይ ጽዋል ልትርኤ ለዐለ ሕላይ ቱ። ፈናን እድሪስ መሐመድ ዐሊ፣ ሰውረት ክም ፈግረ፣ እበ ምን ልቡ ለፈትዩ ሕላይ ንዳለ አተላላ። ምን ሰነት 1975 ረስሚ ዲብ ፍረቅ ሰውረት እንዴ ተሓበረ፣ ለትፈናተ እግል ወጠን ወሰውረት ሐልየት ሐላ። ፈናን እድሪስ መሐመድ ዐሊ ዲብ እለን 30 ሰነት እት ኩሉ መራሕል ጀራይም አባይ፣ ልጁእ ሸዐብ ኤረትርያ፣ አትናዳት ደገጊት፣ እብ እስትዕማር፣ ሓዚ ሕርየት፣ ፍርስነት ሸዐብ ኤረትርያ ወሰውረቱ፣ አትዐገቦት ሐርብ አህልያ ወመትፈናታይ ተናዚም፣ እስትሽሃድ፣ ሰፈላል ምድር፣ ዓዳት ሙጅተመዕ ኤረትርያ እብ ኩሉ እትጅሃቱ እንዴ ትናወላ፣ ለኢልሀንቀልቅል ሳብት ደብር ነጥቃ። ምን ቱ፣ አምበል ፈናን እድሪስ መሐመድ ዐሊ፣ ዐገብ ከልጦ ህሌኩም ለቤለ እግላ ዲብ ክላፍ አትየት ለዐለት ሰውረት ኤረትርያ። ፈናን እድሪስ መሐመድ ዐሊ፣ ልህቱ ለአንተሜ አውመ ልህቱ ንዙም እቱ ተንዚምመ ዲቡ እንዴ ኢልትጸጋ፣ እግል ኩለ ሰውረት ኤረትርያ እብ ሕበር አትዐገበያ። ሕላይ ፈናን እድሪስ መሐመድ ዐሊ እግል ሸዐብ ወሰውረት ኤማን ወፍርስነት አንደቀ። ፈናን እድሪስ መሐመድ ዐሊ እት ሰውረት ክል መርሐለት ከዋከተ ሃይባቱ። ሰውረት ኤረትርያ ዐድ ሕድ እንዴ ትትካረፍ፣ እት ሐርብ አህልያ በህለት ሐርብ ኖስ ኖስ ሽምጥ እት ህሌት፣ ውብለ አባይ ደገጊት እንዴ ለአትናድድ ወሸዐብ ምን መሳክቡ እንዴ ለጅእ፣ ሙናድል ፈናን እድሪስ መሐመድ ዐሊ እበ እግል ህግያሁ እግል ሰውረት ዐገብ ቤለያ። አፎቱ፣ አፎቱ አፎ አባይ ሰሐቀ ዲብና ወፈታይነ አቤና፣ ዐድ ሕድ እንዴ ንትካረፍ ኤረትርያ ትረስዐና፣ ሚ ተ ለእግለ ፈገርና ወእግለ ስላሕ ረፈዐና፣ ንዕኖ እንዴ ትጋሜና ወእንዴ ዐድ ሕድ ሰምዐና፣ አባይ ሀለ ግራና፣ እሉ ነአፍግር ምን ዐድና። ሕነ ዐድ ሕድ ንትካረፍ ወዐድነ ነድድ ግራና፣ ተአናደቀት አምሐራ ወእንደደቱ ደጋና፣ ኤረትርያ ታርፈት ተ ኢትሐድገ ለአካና፣ ሕነ ዕድም ጠለምነ፣ እለ ይዐለት ህግያና። እግል ክሊነ ኢሰኔት ዐም እለ ኢትገረግር፣ ሐውና እንዴ እንርእዮም ነደቅናሆም እት አቅብር፣ እብ እደይ ዐድ ሕድ በዴነ ለትርኤተነ ይአምር፣ እኪት ብዝሕት ርኤኮ፣ ወአሰፍ ዲመ ኢትፈግር። ክመ ሰብ ዐድነ ልቡለ፣ አዳም ዐዱ ወመስከቡ እንዴ ጠለቀ፣ እት ልጁእ ወዐለዮ ሐቆ ነብረ፣ ሹመ ምን ገብእ፣ ሀበይት ሞዳዩ ለሐይሱ። ለመሰል ትብል፣ ምን ሹም ዐሊ ሀበይት ሞዳዩ። አማን ተ፣ ፈናን እድሪስ መሐመድ ዐሊ እግል ልጁእ ሰኒ እብ መራር ሐለዩ። እድሪስ ልጁእ ወመትሸዕታር ሸዐብ ኤረትርያ ዝያድ ኩሎም ሔልየት ሐዞተ ሃይቡ ቱ። ፈናን እድሪስ መሐመድ ዐሊ፣ አከይ ናብራ ወአከይ መንበሮ አስክ ምዶል እንክህሎ ወሰብ ምድሩ ሰትሮ እንዴ ቤላ ሓሊ ቱ። እለ ሕላየት እላ ሽዕረ ምን ገብእ ወአልሐና እበ ለተአሰስፍ ገበይ ቀደመያ። ኩሉ ኤረትሪ እት ልጁእ ለህሌ ወዲብ ቀበት ዐዱ፣ እለ ሕላየት እለ ዶል ሰሜ፣ ገሮቡ ለኢልትናካ ወእብ ምር እስትዕማል ለኢልሽዕር ይሀላ። ከንዶ እት ኢኮን፣ ወጠኒ እንደ ትመሰለ እግልኪ ሸዐብ ኤረትርያ ለተርህ ምን ኢገብእ። እግልሚ፣ አርወ ከብድ ለእኩይ ሰበት አለቡ። ሔልያይ እድሪስ መሐመድ ዐሊ፣ ለምን ደነግብ ስሳታት እስክ አዜ ሸዐብ ኤረትርያ ልትዐዘብ ወፈኔ እቡ ለሀለ ልጁእ ወመራረቱ እብ ክእነ ሸርሐዩ። አከይ ነብራ ወአከይ መንበሮ፣ አስክ ምዶል እንክህሎ፣ ወሰብ ምድሩ ሰትሮ። እት ኢምድሩ ለሀላ ክምሰል ሐዛ ኢወዴ፣ ሐንቴ ጸሩ ለነብር፣ ህግየ ሰኒ ህቲ ልስኤ፣ እንዴ ለሐዘ ክሳሩ ወእት አሳራ እት ልስኤ፣ ምስል ሰብኡ ወዳሩ፣ አጽበሕ ኢኮን ወአምሴ። እድንያ ግለሰት ኢለዌ። አከይ ነብረ ወአከይ መንበሮ፣ አከይ ነብረ ወአከይ መንበሮ፣ አስክ ዶል ክሉ ወሰብ ምድሩ ሰልጥኑ፣ ወሰብ ምድሩ ሰልጥኑ። እብ ህግየ ስሂለት፣ ልጁእ አክልኢ መሪር ክምሰልቱ አድረሴና። እስታዝ እድሪስ መሐመድ ዐሊ። ኤረትርያ ዐባይ ተ፣ ዐባይ ኩሉ ተአነብር፣ እንፈድያ እብ ደምነ፣ አስክ አዝናም ነአፈግር። ኤረትርያ ዐባይ ተ፣ ዐቤተኒ እት ነሐራ፣ እበንየ እብ ደምዬ፣ ወየህይበ አምሐራ። ሰራባበ ገሮብዬ ወፋቅድ ሀለ አያሙ፣ ኤረትርያ ሰፍለልኮ፣ ምድር እበ ዝላሙ። ብከ ሀለ እንታቼ፣ ወኢከለሰ ብካዩ፣ ምድሩ ዐዱ ትፋቀደ፣ ናሮ ልበ ዐዳዩ። ውላድ ሐሰብ አቡኩም፣ አነ ዲብ ህሌኮ፣ ወምን እያም ወዴኮ፣ ሐኑነቼ ይርኤኮ፣ ሚ ቱ አነ ዘንብዬ፣ አፎ ረዪም አምሴኮ። መዕደኒለ ገሊለት፣ ዘሪበትለ ግንዴ፣ አነ ወእንተ ኤረትርያ፣ ሚ ዶል ገብእ ንትርኤ። ሓይሳም መተንስየት በርናምጅ መስኡል ምን ቱ። ምሽዋር 30 ሰነት ምን በሐር እብ ቆልሖ እት ሐንቴ ለትብል አርእስ፣ ገሌ ምን ወቀይ ፈናን እድሪስ መሐመድ ዐሊ ለተማተምናሁ፣ እብ መናሰበት 13 ሰነት ምን መሰጃኑ አወላይ ክፋል ዲብ እለ ተማም ሀላ። ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ። ወእብሊ፣ እግል ዮም ለአዳሌናሁ በርናምጅ መስኡል ምን ቱ እንዴ አትማምና፣ ንሳረሕ ምንኩም። ጓለሪ፣ ዳና ደሪ ረሪ ኩቡረ ጓለሪ፣ ጃርድ ጀዎ ኩነ መዲነ ትርገም ሻላ፣ አዩ ወጣን ትደርግታ ቢወሊ። ጃርድ ጀዎ ኩነ መዲነ ትርገም ሻላ፣ አዩ ወጣን ትደርግታ ገንጀሊ። ኬረን ሰእዮብ። ሞዳይ ሚ ቱ አክባሩ? መርሐባ ብኩም ሓይሳም መተንስየት በርናምጅ ሞዳይ ሚ ቱ አክባሩ። እትሊ ናይ ዮም በርናምጅና፣ ክም ደውለት ሶማል እግል ኢንግበእ እንፈሪህ፣ ምምን ፍርስነት ሶማልይን እግል ንድረስ ብነ እት ሐንቴ ለትብል አርእስ ደሳለ በረኸት ለአዳሌ መውዱዕ ሀላ እግሉ እግል ንቀድም እግልኩም ቱ። እተ ሐልፈ በርናምጅ ሞዳይ ሚ ቱ አክባሩ፣ እብ ሰበት ረፍዓት እት ረአስ ንዛም ሸዕብየት ፍሩድ ለዐለ መኔዕ ሃድጋም ዐልነ። ዲቡ፣ እብ መሰአለትለ ኤረትርያ ሻክያ ለዐለያ ሶማል ወጅቡቲ ሐቴ ነቅጠት ህሩሳም ዐልነ። እብ ፍንቲት ሶማል ለከስስ ክእነ ብህላም ዐልነ። ሶማልመ እብ ሰርባ እተ አማነት ደማነት ወዕምር ጡል እግል ለህሌ እለ ለኢትቀድር ዕላቀት እስያስ አፈወርቂ ወአብይ አሕመድ ዐዙመት ጋብአት እለ ህሌት። እግል መሰል፣ እተ ሐልፈት መደት እስያስ እት አርድ አምሐራ ዲብ ጎንደር እንዴ ተዐዘመ፣ ቀብር አብዕቡ አብርሃም ምራጭ እተ ዛየረ እቱ ወቅት፣ ርኢስ ሶማል መሐመድ ፈርማጆ ሹሩክ ዐለ። እም አማን ህዬ፣ ፈርማጆ እተ ለኢከስሱ ዐዙማት ቅሙሽ ዐለ። እስያስ ወአብይ ላኪን፣ እግል ፈርማጆ ሳክት ይዐዝመዉ። ሀደፍ ዐዙመቶም ከይነት ዐለት እተ። ረአውና፣ ሜርሐት ሰለስ ደውለት አፍሪቅያ ምስል ምሕቡራም ህሌነ እግል ልበሎ ቱ። እሊ ህዬ፣ እት ርፍዐት ለመኔዕ ዶር ዐቢ አግዳ። ርኢስ ሶማል መሐመድ ፈርማጆ ላኪን፣ አፈጅቱ ለትላገመ ወእደዩ ለሳበረ ሸዕብ ኢኮን መርሕ ለሀላ። ፍራስ ሰሕፍይን ሶማልይን እት መጣር መቃዲሾ እንዴ ትከበተው፣ እብ ሰበትለ እት ጎንደር ለወዳየ ዝያረት እብ ዋድሕ እግል ልብለስ እሎም እብ ሰኣላት ልቡ አብደው ቱ። ሸዐብ ሶማል ምን ልትከለቅ፣ አክል አቶብየ አባይ አለቡ ብህላም ዐልነ እተ ሐልፈ በርናምጅነ። ለመሰአለት ላኪን፣ እብ ድቁብ ሰኣላት እግል ርኢስ መሐመድ ዐብድላይ ፈርማጆ እት መጣር መቃዲሾ እብ ሰሐፍይን ወሐቆሆም ወሳይል እዕላም ሶማል ለነሽረየ ሌጠ ይአክተመት። ዝያድ ለትኬለመት ለሓለት በርለማን ሶማል ሐቆ አጅተመዐቱ ለትናቀሸት። ፈርማጆ፣ እት ዮም 9 ወ10 ኖቨምበር በህለት ጅምዐት ወሰንበት ንኢሽ ዓሲመት አቅሊም አምሐረ ላተ ባህርዳር እተ ዝያረት ዋዲ ዐለ። ሐቆ እሊ ርኢስ ውዘራእ አቶብየ አብይ አሕመድ፣ ርኢስ መሐመድ ፈርማጆ ናይ ሶማል ወለኤረትርያ ሓክም ለሀለ ዲክታቶር እስያስ አፈወርቂ ሐቴ መድሙነ ሰልሲቶም ሌጠ ለለአሙሩ ወሲቀት እትፋቅየት ፈረመው። እብሊ ገብእ ለሀላ አብይ አሕመድ ለልትሰአሎ አለቡ። ሰበቡ ህዬ፣ አብይ ምን አቶብያ ዐዛብ እግል ልገልጽጽ ምን ሰመ ለትከሬት ወሀበት ልትሐሰብ ሰበት ሀላቱ። ብዞሕ ወቅት መድሙኑ ለኢተአመረ እትፋቅያት ፍሩም ሀላ። ሸዐብ አቶብያ እንዴ ልትሰአል ኢትረአኒ። እት ኤረትርያ ላኪን፣ ሚ ከሴከ ክምቱ ለበሊስ ሸዐብ አምር ቱ። ብዕድ አምበላ ተቅሪር እስያስ ሌጠ እንዴ ሰምዐ፣ አብያቱ ለለዐይር ናይ ስሜት ምጅልስ ውዘራእ፣ በርለማን ልግበእ አው ሑር እዕላም ይሀላ። ሓለት ሶማል ላኪን፣ ምነ ናይ አቶብያ ወኤረትርያ ፍንቲት እት እንተ ጸንሐት። 92 አንፋር በርለማን ሶማል፣ እግል ርኢስ ፈርማጆ ሰልፍ ምን ምን እንዴ አጃዛ አቶብያ ጌሰ። ለፈረመ እተ ወሲቀት ህዬ ሚ ትብል ዐለት እንዴ ቤለው፣ እብ ሕልቅሙ ጸብጠዉ። እሊ ቃርብ እቱ ለሀለ ሰኣላት ዋድሕ ሐቆ ኢባልሰ እቱ፣ አስክ ምን ስልጠቱ እግል ልትከሬ እግል ልቀስቡ ክምቶም አንፋር በርለማን አከደው እሉ። ቀደም እላመ፣ እብ ድቆጣት ቅዋት ካርጅ እት ዮም 5 ሰብተምበር 2018 አስመረ እንዴ ጌሰ፣ ሐቴ ጽበጠ ለኢልትደለ እትፋቅየት ፍሩም ሰበት ዐለ፣ ፈርማጆ አርድ ወሰመ ጨበ እቱ። እትሊ ላኪን፣ እት ገበይነ ዎሮት ሰኣል እግል ነሀርስ። እሎም ሰለስ ሜርሐት በዲር፣ እት ዮም 5 ሰብተምበር 2018 እት አስመረ ሐቴ እምበሌሆም ደልያ ለአለቡ እትፋቅየት ፍሩማም ዐለው። እግል ሚቱ ላኪን፣ በርለማን ሶማል እተ መደት ለሀ ለኢሰአላ እንዴ እምቤ እግል ንሰአል ድሩሪ ቱ። እላመ እተ ሐልፈ በርናምጅ ዛክራመ ዐልነ። እት እድንያ ሶማልይን አክል አቶብየ አባይ አለቦም። ሰበት እላ፣ ሶማልይን እለ ደረጀት እለ ለአብጽሐቶም፣ ለስትርት ወሲቀት እትፋቅየት ሌጠ እንዴ ኢትገብእ እት አቶብያ ሰበት ዐለት ቱ። እምበል እሊመ፣ እተ እት ባህርዳር ለገብአ እጅትማዕ፣ ረኢስ ውዘራእ አቶብያ አብይ አሕመድ፣ ግረ እለ እለን ሰለስ ደውለት እብ ኦሮት ርኢስ እግል ልትመርሓ ቱ ብህል ዐለ። ምንኮር ለትትብል ህግያ። ርኢስ ውዘራእ አቶብያ እብ ዕምር ንኡሽ ሰበት ቱ፣ ወእበ ካልእ ህዬ ስድፈት ማይክሮፎን ክም ጸብጠ፣ ጠልቁ ለሀለ ሀገጊት አክል ሕድ ክም ሀረዲት ልደራገግ ሀላ። ምን ገበዩ ለሻክፈ ወምስል ፕሮቶኮል ለኢገይስ ሀገጊት እቡ እዘን አዳም ዕጽሙም ሀላ። እሊ ሀገጊት እሊ፣ ሶማልይን እግል ርኢሶም ፈርማጆ ምነ ልቡ ዕንቱ ለአብደው እቡ ሰአላት ዐላ። እም አማንመ፣ ግረ እለ ሰልሲተን ድወል እብ ኦሮት ርኢስ እግል ልትመርሓ ቱ ለትብል ዘዐት አክል አይ ክብድት ወመራር ተ። ምስል እሊ ነጻባጠ ለገይስ፣ እም አማን ሕነ ኤረትርይን እግል ንሰአል እቡ ወጅብ ለዐላ፣ ኤረትርይን ሐቅ ወዋጅብ ምን ብነ በህለት ቱ፣ እስያስ ህግያ ብህል ዐላ። ሰሐፊይን እግል እስያስ ናይ ምስተቅበል በርናምጁ እቡ ክም ሰአለዉ፣ ክመ ትርኡኒ ለህሌኩም አነ አዜ አበርኮ፣ ግረ እለ እግል 10 ሰነት ክእነ በርናምጅ ብዬ እግል ኢበል ይእቀድር። ስልጠቼ ላኪን እግል እበይ ሓድገ ሰበት ህሌኮ፣ እበይ ህዬ እግል እለ መንጠቀት እለ እት ለሔሰት ገበይ እግል ልምርሐ ሰበት ቀድር፣ አብሽርኩም ስከቦ አማዶ እንዴ ቤለ እስያስ፣ አስክ እበይ አሕመድ አሸራ እድንየ ኩለ እንዴ ትርእዩ። ቀደም እላመ እስያስ እት አዲስ አበባ እበይ ግረ እለ እንታቱ ለትመርሐነ፣ ህግየ ፈትወ እግልዬ ወአጣዕሚቶ ኢትምሰል እትከ ብህለ ዐለ። እሊ ሙባሽር እብ ብዞሕ ወሳይል እዕላም ሰበት ነሸረ ኩሉ ሳምዐ ሀላ። እስያስ ላኪን ደማነቱ እት እበይ ሌጠ ይዐለት። እት ኤረትርያ እንዴ ሰጅአ እግልሚ ክእነ ትቤ ለልቡሉ ክም አለቡ ዳምን ቱ። እላ አላፍ ሹሀዳ ለደፍዐው እተ ወጠን፣ እግል ኦሮት ድድከ እት ሐርብ ጽሙድ ለዐለ ርትበት ኮርኔል ለቡ ርኢስ ውዘራእ ስልጠቼ እግልከ ሃይበ ህሌኮ ለትብል ዘዐት ምን ግምሽ ለትበገሰት ኢኮን። እብ አትማሻሽ ክም ህግየ ዓድየት ለልሓልፈ ሀለ ምን ገብእ፣ ህቱመ ምነ ጀሪመት ለእስያስ ወዐለተ በሪ ኢገብእኒ። እሊ ምን እስያስ ልሰመዕ ለሀለ ህገጊት፣ ርኢስ መሐመድ ፈርማጆ ሁጉዩ ምን ገብእ፣ ፍራስ ሸዐብ ሶማል እት መጣር መቃዲሾ ክም ወሸንቀዉ አኪድ ቱ። ኤረትርይን እብ ሓለት ስያሰት ዐድነ ዶል እናቅሽ፣ ረቢ ልስተር እትነ፣ እት ደንጎበ ክም ሶማል ኢንግበእ እንዴ እምቤ እንፈሪ። እም አማን ህዬ ሕነ ኤረትርይን ምን ሶማል ወሶማልይን ነሐይስ። ለአደቀበ ዴሽ ጸሊም እት አፍሪቅያ ደርጊ ፋላም ሕነ። ሳድስ ወራር እድንያ ክም ጠልመተነ። ስቱር ወራር፣ መደካክ ናዶ፣ ፈንቅል እት እምብል ወተእሪክ ቀዳም ዲብ እንዳግም፣ ዎሮት እናስ ምን ዐድነ እንዴ ዳገኔና፣ ዲብ ኩለ እድንያ ጭንግዕ ፍቱሕ እንዴ ገብአና እነብር ህሌና። ወዲብ ኤረትርያ ለሀላ ህዬ ኢማይት ወሕያይት እንቱ፣ እም ትፈግር እቼ እኪት መንበረት ለሓልፍ ሀላ። ክእታይ ሀሌት ፍርስነት ልበን አሳቅር። እት ደንጎበ ምነ 92 ርኢስ መሐመድ ዐብድላሂ ፈርማጆ እስክ ስልጠቱ እግል ትትነዘዕ ምኑ በ እንዴ ቤለው ለፈረመው ለ14 አንፋር በርለማን አስማይነ እብ ከለጥ አተ ሀላ ሰበት ቤለው ለቀራር ሰሐበ። ርኢስ ፈርማጆ ላኪን ምን ከርት አሕመር ምን ልድሕን አስፈር ላኪን ናስእ ሀላ። እበይ አሕመድ ወእስያስ እት እማራት ወስዑድያ ሸዐቦም ለኢለአምሩ እትፋቅያት ክም ፈረመው እሻሻት ተለፍዝዮን ርእያም ህሌና። እት አስክደቶም ጀዋይዝ ናይ ደሀብ እንዴ ለአለቡሶም መትረአው። አቶብያ ላኪን ምነ ምስል ስዑድያ አትዮቱ ለህሌት አማነት ለአለቡ ሕልፍ ለረክበቱ ማል ሽርሕ ህላ። ምን እስያስ ላኪን ሸዐብ ኤረትርያ ሐቴ ኢልታኬ። ለእብ ገበይ ንዳል ለመጽአው ሜርሐት ድወል ለዲብ መደት ንዳል ለአንበተዉ ሕፍዝ አስራር ሰብቅ እቶም። እሊ እት ኤረትርያ እንርእዩ ለህሌነ ላኪን፣ ሕፍዘት አስራር እንዴ ኢገብእ እስያስ እግል ኤረትርያ ወሸዐባ ህቱ ኖሱ ለመልኩ መስነዕ ዋዲሆም ሀላ። እላ ኩሉ ሕክም እት እደ ዎሮ ነፈር። እሊ እብ ስቱር ልትፈረም ለሀለ እትፋቅያት ላኪን፣ ሚ ዐውል እግል ንድፈዕ እቱ ቱ፣ ምን አዜ ይሐሰብነ እቱ ምን ገብእ፣ መደረቱ ምነ ሕነ ለእንጌምሙ ዝያድ እግል ኢልግበእ ልትፈራህ። ሓይሳም መተንስየት በርናምጅ ሞዳይ ሚቱ አክባሩ። ክም ደውለት ሶማል እግል ኢንግበእ እንፈሪ፣ መምን ፍርስነት ሶማሊን እግል ንድረስ ብነ። እት ሐንቴ ለትብል አርእስ ደሳለ በረኸት ለአዳለዩ መውዱዕ ዲብ እላ ታምም ሀላ። ሓይሳም መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። አረትርያ ምነ 10 አዋላያት ድወል እት ኪደት ሕርየት ደያናት ትትረተብ። ወዚር ኻርጅየት አሜሪካ ማይክ ቦምቢዮ፣ አሜሪካ 10 ደውለት፣ ኤረትርያ፣ ሱዳን ወሲን ለብዲበን እት ኪደት ሕርየት ደያናት ክም ረተበተን እተ ሐልፈት አተሎት እተ ሀበዩ ሸሬሕ አከደ። በርለማን ሶማል፣ ረኢስ መሐመድ ፈርማጆ ለምስል ኤረትርያ ወአቶብያ ወድዩ ለሀለ ስቱር እትፋቅያት እንዴ ዓረደው፣ ሰዐው ክሎም ምን በርለማን ለፈረመው እተ፣ ረኢስ ፈርማጆ እስክ ምን ስልጠቱ እግል ልትከሬ ለልብል ጠለብ ቀደመው። ረኢስ ሶማል መሐመድ ፈርማጆ፣ ምነ አቶብያ ወኢስያስ እግል ልትዓረው ለአንበተው እተ መደት፣ ምስል ሰብ መቅርሑ እንዴ ኢልትጋሜ፣ እት ኤረትርያ ወአቶብያ፣ ምስል ኢስያስ አፍወርቂ ወአብይ አሕመድ ሐቴ ዶል ዲብ ኤረትርያ ወካልእ ዶል እት አቶብያ፣ ተፋሲለ ለኢደለ እትፋቅያት ክም ፈረመ ልትአመር። ኬረን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሰዓት 1 እዝህር እስክ ሰዓት 3 እንዴ ትቀደመት፣ እት ነፍሰ ለምሴት ምን ሰዓት 7 እስክ ሰዓት 9 ትትደገም። ምን ሰዓት 1 ናይ ላሊ እስክ ሰዓት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ።